ግብረ ሕማማት ዘዕለተ ሆሳዕና። 3። ስምዓኒ እግዚኦ ጸሎትየ፣ ሃሌ ሉያ፣ ወይብጻሕ ቅድሜከ ገዓርየ፣ ሃሌ ሉያ፣ ወኢትሚጥ ገጸከ እምኔየ በዕለተ ምንዳቤየ፣ አጽምእ እዝነከ ኀቤየ። ሃሌ ሉያ። አመ ዕለተ እጼውዐከ ፍጡነ ስምዓኒ። ሃሌ ሉያ፣ ሃሌ ሉያ፣ ሃሌ ሉያ ለዓለም ወለዓለመ ዓለም። ቡሩክ ዘይመጽእ በስመ እግዚአብሔር ወቡሩክ ንጉሠ እስራኤል። ንፍሑ ቀርነ በዕለተ ሠርቅ ወሰብሑ በደብረ መቅደስየ። ሰላም ዕዝል። ቦአ ኢየሱስ ኢየሩሳሌም በስብሐት በዕለተ ሰንበት ወበልዋ ለወለተ ጽዮን ነዋ ንጉሥኪ በጽሐ ዘዕሴቱ ምስሌሁ ወምግባሩ ቅድመ ገጹ ዘየሐጽብ በወይን ልብሶ የአስር ዲበ ዘይት ዕዋለ አድጉ ምልጣን። ወበልዋ ለወለተ ጽዮን ነዋ ንጉሥኪ በጽሐ ዘዕሴቱ ምስሌሁ ወምግባሩ ቅድመ ገጹ ዘየሐጽብ በወይን ልብሶ ወበደመ አስካል ዐጽፎ የአስር ዲበ ዘይት ዕዋለ አድጉ። ይካ። ሰላመ አብ ወወልድ ወመንፈስ ቅዱስ። ወእምዝ ይበል በዐቢይ ዜማ ዕዝል ዘውእቱ ማኅዘኒ እግዚኦ መሐረነ ክርስቶስ ሠለስተ ጊዜ። ወእምዝ ይበል ክርስቶስ ጋዳ ቅዱስ እስከ ተፍጻሜቱ። ወእምዝ ይበል በንዑስ ዜማ ዕዝል እግዚኦ መሐረነ ክርስቶስ ሠለስተ ጊዜ። ስብሐት ለእግዚአብሔር ኪያነ ዘፈጠረ ከመ ናምልኮ። ስብሐት ለማርያም እግዝእትነ ወመድኃኒትነ። ስብሐት ለመስቀለ ክርስቶስ ዕፀ መድኃኒት ኃይልነ ወጸወንነ። ሕዝብኒ ይሰጠዉ ዘንተ ኵሎ ወይበሉ ጸሎተ ሃይማኖት እስከ ተፍጻሜቱ። ወዓዲ አቡነ ዘበሰማያት። ወበዝየ ያንብቡ ምዕዳነ በዕለተ ሆሳዕና በሰንበት ነግሀ። ኦሪት ዘልደት። ወሶበ ቀርበ መዋዕሊሁ ለያዕቆብ ከመ ይፍልስ ጸውዖሙ ለኵሎሙ ደቂቁ ወይቤሎሙ ተጋብኡ ደቂቅየ ዐውድየ ከመ እንግርክሙ ዘይከውን በደኃሪ መዋዕል። ወተጋብኡ ደቂቁ ወይቤሎሙ ያዕቆብ ስምዑ እስራኤል አቡክሙ ይሁዳ ሰብሑከ አኀዊከ እዴከ ዲበ ዘባኖሙ ለጸርእከ ይሰግዱ ለከ ደቂቀ አቡከ። ይሁዳ እጓለ አንበሳ ዕርግ እምሕዝአትከ ወልድየ። እምሕዝአትከ ወልድየ ዘሰከብከ ወኖምከ ከመ አንበሳ ወከመ እጓለ አንበሳ አልቦ ዘያነቅሀከ። ወኢይጠፍእ ምልክና እምይሁዳ ወምስፍና እምአባሉ እስከ አመ ይረክብ ዘጽኑሕ ሎቱ ወውእቱ ተስፋሆሙ ለሕዝብ። የአስር ውስተ ዐጸደ ወይን ዕዋሎ ወበዕፀ ዘይት አድጎ ወየሐጽብ በወይን ልብሶ ወበደመ አስካል ሰንዱኖ። ፍሡሓት አዕይንቲሁ እምወይን ወጸዓዳ አስናኒሁ ከመ ሐሊብ። ወባረከከ በበረከተ ሰማይ እምላዕሉ ወበበረከተ ምድር እንተ ባቲ ኵሉ ዘዘካርያስ ነቢይ በረከቱ ትኩን ምስሌነ ለዓለመ ዓለም አሜን። ከመዝ ይቤ እግዚአብሔር ዘኵሎ ይመልክ ቀናእኩ ላዕለ ኢየሩሳሌም ወላዕለ ወለተ ጽዮን ዐቢየ ቅንዓተ ወተማዕክዋ ዐቢየ መዓተ። ከመዝ ይቤ እግዚአብሔር ዘኵሎ ይመልክ እትመየጣ ለጽዮን ወአኀድር ማእከለ ኢየሩሳሌም ወትሰመይ ኢየሩሳሌም ሀገረ ጽድቅ ወደብረ እግዚአብሔር ዘኵሎ ይመልክ። ከመዝ ይቤ እግዚአብሔር ዘኵሎ ይመልክ ዓዲ ይነብሩ አእሩግ ወሊቃውንት ውስተ መርሕባ ለኢየሩሳሌም ወለኵሎሙ ምርጕዞሙ ውስተ እደዊሆሙ ወበእንተ ሥርዓቶሙ ይመልእ መርሕበ ሀገር ደቀ ወአዋልደ ዘይትዋነዩ ውስተ መርሕባ ለኢየሩሳሌም ይቤ እግዚአብሔር ዘኵሎ ይመልክ። ናሁ አነ አድኅኖሙ ለሕዝብየ እምብሔረ ጽባሕ ወእምብሔረ ዐረብ ወእወስዶሙ ውስተ ምድሮሙ በማእከለ ኢየሩሳሌም ወበህየ ይከውኑኒ ሕዝብየ ወአነሂ እከውኖሙ አምላኮሙ በጽድቅ ወበርትዕ። ዘዘካርያስ ነቢይ በረከቱ ትኩን ምስሌነ ለዓለመ ዓለም አሜን። ወአነሥእ ቤትየ ወአቀውም ከመ ኢትሑሩ ወኢትግብኡ ወኢየኀልፍ እንከ ቀስት ላዕሌክሙ ዘይነድአክሙ እስመ ይእዜ ርኢኩ በአዕይንትየ። ተፈሥሒ ፈድፋደ ወለተ ጽዮን ወስብኪ ወለተ ኢየሩሳሌም። ናሁ ይመጽእ ንጉሥኪ ጻድቅ ወመድኅን ወየዋህ ውእቱ ወይጼዐን ዲበ አድግ ወዲበ ዕዋለ አድግ። ወያጠፍእ ሰረገላ እምኤፍሬም ወአፍራሰ እምኢየሩሳሌም ወየኀልፍ እንከ ቀስት ወቀትል ወይከውን እንከ ብዙኅ ሰላም ለአሕዛብ። ወያወርድ ማየ እስከ ባሕር ወአፍላግ ወሄላ ለምድር። ወእንተ በደመ ሥርዓት ፈኖኩ ሙቁሓነኪ እምዐዘቅት ዘአልቦ ማይ ወይነብሩ ውስተ ጽዮን ሙቁሓን ተዓይን ወይነብሩ ውስተ አጽዋን ሙቁሓን ተዓይን። ወህየንተ አሐቲ ዕለት ካዕበተ እፈድየኪ እስመ መሰኩከ መንገለ ይሁዳ ወከመ ቀስት መላእክዎ ለኤፍሬም። ወአነሥኦሙ ለደቂቅኪ ጽዮን ላዕለ ደቂቀ አረሚ ወእገሥጸኪ ከመ ኵናተ መስተቃትል። ወእግዚአብሔር ያስተርኢ ላዕሌሆሙ ወትወፅእ ማዕበልት ከመ መብረቅ ወትወፅእ ማዕበልት ከመ መብረቅ። ወእግዚአብሔር ዘኵሎ ይመልክ ይነፍሕ በቀርን ወየሐውር መዓቱ ከመ ዐውሎ ቴማን። እግዚአብሔር ዘኵሎ ይመልክ። ዘኢሳይያስ ነቢይ በረከቱ ትኩን ምስሌነ ለዓለመ ዓለም አሜን። ወይእዜኒ ከመዝ ይቤ እግዚአብሔር ዘፈጠረኒ በውስተ ከርሠ እምየ ከመ እኩን ገብሮ ወከመ አስተጋብኦ ለያዕቆብ ኀቤሁ ወለእስራኤልኒ ወእትጋባእ ምስሌሆሙ ወእሴባሕ ቅድመ እግዚአብሔር ወይከውነኒ አምላኪየ ኃይልየ። ወይቤለኒ ዐቢይ ለከ እብለከ ውእቱ ዝንቱ ከመ ትሰመይ ቍልዔየ ከመ ታቅም ሕዝበ ያዕቆብ ወለዝርወተ እስራኤል ከመ ትሚጦሙ። ወናሁ ረሰይኩከ ብርሃኖሙ ለአሕዛብ ከመ ትኩን መድኅነ እስከ አጽናፈ ምድር። ከመዝ ይቤ እግዚአብሔር ዘአድኀነኪ አምላከ እስራኤል ቀደስክዎ ለዘየሐምማ ለነፍሱ ዘያስተራኵስዎ አሕዛብ ለግብረ መልእክቱ። ወነገሥትሰ ይሬእይዎ ወይትነሥኡ ወመላእክትኒ ወይሰግዱ ሎቱ በእንተ እግዚአብሔር እስመ ቅዱስ ውእቱ ወስቡሕ አምላከ እስራኤል ዘኀረይኩከ። ከመዝ ይቤ እግዚአብሔር በዕለት ኅሪት ሰማዕኩከ ወበዕለተ መድኃኒት ረዳእኩከ ወወሀብኩከ ሥርዓተ ለአሕዛብ ከመ ታስተራትዕ ምድረ ወትረስ ርስተ ገዳም ወትቤሎሙ ለሙቁሓን ፃኡ ወያበርህ ሎሙ ለእለ ውስተ ጽልመት ወይትረዐዩ በኵሉ ፍኖት ወኵሉ መጺሐት ሕዝአቶሙ ውእቱ። ኢይርኅዉ ወኢይጸምኡ ወኢያሐምሞሙ ላህበ ፀሐይ ዳእሙ ዘይመርሖሙ ይሣሀሎሙ ወያመጽኦሙ እንተ ኀበ አንቅዕተ ማያት። ወእጸይሕ ሎሙ አድባረ ወይከውኖሙ ምርዓየ ኵሉ ፍኖት። ናሁ እለሂ ይመጽኡ እምርሑቅ ወእለሂ እምደቡብ ወእምርሑቅ ብሔር ወቦ እለ እምአድባረ ፋርስ። ይትፌሣሕ ሰማይ ወትትሐሠይ ምድር ወይፈለፍል ትፍሥሕት እምድር ወእምአድባር እስመ ተሣሀለ እግዚአብሔር ሕዝቦ ወአስተፍሥሖሙ ለነዳያነ ሕዝቡ። ወትቤ ጽዮን ኀደገኒኑ እግዚአብሔር ወረስዐኒኑ እግዚአብሔር። ትረስዕኑ ብእሲት እጓላ ወኢትምሕርኑ ዘወለደት እምከርሣ። ወለእመኒ ረስዐት ብእሲት ዘንተ አንሰ ኢይረስዐኪ። ናሁ በእዴየ ሰአልኩ አረፋተኪ ወቅድሜየ አንቲ ዘልፈ። ወፍጡነ ትትሐነጺ እምዘነሠቱኪ ወይወፅኡ እምኔኪ እለ አማሰኑኪ። አንሥኢ አዕይንተኪ ወነጽሪ ዐውደኪ ናሁ ተጋብኡ ወመጽኡ ኀቤኪ። ሕያው አነ ይቤ እግዚአብሔር። ወእምዝ ይትጋብኡ ካህናት መንገለ ሠለስቱ ጾታ አሐዱ ጾታ ቅኔ መዓልት ወካልእ ጾታ መንገለ ቅድስት ወሣልስ ጾታ ውስተ መቅደስ አፍአ መንጦላዕት። ይካ ወካዕበ ናስተበቍዖ ለእግዚአ ኵሉ አምላክነ አኃዜ ኵሉ ዘይነግሥ ለኵሉ ዓለም አቡሁ ለእግዚእነ ወመድኃኒነ ኢየሱስ ክርስቶስ ሐዋጺሃ ለነፍስ ወመፈውሰ ሥጋ ዘያወርድ ውስተ ሲኦል ወካዕበ ያዐርግ ዘይፌውስ ቅጥቃጤሃ ለነፍስ በእንተ ኵሎሙ ዱያን ከመ ኵሎሙ ይፈውስ ወያንሥእ ዘውእቱ ስሉጥ ላዕለ ምሕረት እግዚአብሔር አምላክነ። ይዲ ጸልዩ በእንተ ዱያን። ይካ እወ እግዚኦ አምላክነ አኃዜ ኵሉ ዘይነግሥ ለኵሉ ዓለም አቡሁ ለቅዱስ ወልድከ ኢየሱስ ክርስቶስ እግዚእነ አኀዊነ ዱያነ ፈውስ ወእለሂ አጋንንተ አውፅእ ወለእለሂ ደዌ አርሕቅ ናዝዝ ሕማማ ለነፍስ ሐውጽ ወኵሎ ፈውስ እስመ ትክል ወጽኑዕ አንተ ዘትገብር መድምመ። ይሕ እግዚኦ ተሣሃለነ። ይካ ዘ38 ክረምት መጻጉዐ አሕየውከ ወአልዓዛርሃ እሙታን አንሣእከ ወለዘአሐዱ ለእሙ ጸጎከ ወለዘእንተ ደም ይውኅዛ አሕየውከ ወለሐማተ ጴጥሮስ እምፈጸንታ አንሣእከ ከማሁ ዲበ እሉኒ ዱያን ግበር ትእምርተ ለሠናይ ወፈኑ ላዕሌሆሙ ነጠብጣበ ምሕረትከ እስመ ጠል ዘእምኀቤከ ሕይወቶሙ ውእቱ። ከመ እሙንቱሂ ተንሢኦሙ ይሰብሑከ ምስሌነ ወናልዕል ስመከ ኅቡረ በዋሕድ ወልድከ እግዚእነ ወመድኃኒነ ኢየሱስ ክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወመለኮት ወክብር ይእዜኒ ወዘልፈኒ ወለዓለመ ዓለም አሜን። ይካ እግዚኦ መሐረነ ክርስቶስ በዐቢይ ዜማ ግዕዛዊ ሠለስተ ጊዜ። ሕዝብኒ ይሰጠዉ ዘንተ ወይባኡ ኵሎሙ ውስተ ታቦት ወይዑዱ ታቦተ ሠለስተ ጊዜ ምስለ መኃትው ወዕፀ ዘይት ወሆሳዕና። ይካ ዘአስተብቍዐ ካህን እንዘ ሀሎ ውስተ ታቦት መዝሙረ ዘ117 በዜማ ንባባዊ። ሃሌ ሉያ ግነዩ ለእግዚአብሔር እስመ ኄር እስመ ለዓለም ምሕረቱ። ንግሩ ቤተ እስራኤል ከመ ኄር ከመ ለዓለም ምሕረቱ። ንግሩ ኵልክሙ እለ ትፈርህዎ ለእግዚአብሔር ከመ ኄር ከመ ለዓለም ምሕረቱ። ሕዝብኒ ይፃኡ አፍአ መንጦላዕት ወይሰጠዉ በበአንብቦቱ በዜማ ንባብ እንዘ ይብሉ ቡሩክ ዘይመጽእ እምጽዮን ዘይወፅእ እስከ ፍጻሜሁ። ሶበ ተመንደብኩ ጸዋዕክዎ ለእግዚአብሔር ሰምዓኒ ወአርኀበ ሊተ። እግዚአብሔር ይረድአኒ ኢይፈርህ እጓለ እመሕያው ምንተ ይሬስየኒ። እግዚአብሔር ይረድአኒ ወአነ እሬእዮሙ ለጸላእትየ። ይኄይስ ተአምኖ በእግዚአብሔር እምተአምኖ በእጓለ እመሕያው። ይኄይስ ተሰፍዎ በእግዚአብሔር እምተሰፍዎ በመላእክት። ቡሩክ ዘይመጽእ እምጽዮን ዘይወፅእ። ኵሎሙ አሕዛብ ዐገቱኒ ወበስመ እግዚአብሔር ሞእክዎሙ። ዐጊተሰ ዐገቱኒ ወበስመ እግዚአብሔር ሞእክዎሙ። ዐገቱኒ ከመ ንህብ መዓረ ወነዱ ከመ እሳት ውስተ አሥዋክ ወበስመ እግዚአብሔር ሞእክዎሙ። ቡሩክ ዘይመጽእ እምጽዮን ዘይወፅእ። ተንተንኩ ለወዲቅ ወእግዚአብሔር አንሥአኒ። ኃይልየኒ ወዝክርየኒ እግዚአብሔር ወውእቱ ኮነኒ መድኃኒየ። ቃለ ትፍሥሕት ውስተ አብያቲሆሙ ለጻድቃን። የማነ እግዚአብሔር ገብረት ኃይለ፣ የማነ እግዚአብሔር አልዓለተኒ፣ የማነ እግዚአብሔር ገብረት ኃይለ። ቡሩክ ዘይመጽእ እምጽዮን ዘይወፅእ። ኢይመውት ዘእንበለ ዘአሐዩ ወእነግር ግብሮ ለእግዚአብሔር። ገሥጾሰ ገሠጸኒ እግዚአብሔር ወለሞትሰ ባሕቱ ኢመጠወኒ። አርኅዉ ሊተ አናቅጸ ጽድቅ እባእ ውስቴቶን ወእግነይ ለእግዚአብሔር። ዛ አንቀጽ እንተ እግዚአብሔር። ቡሩክ ዘይመጽእ እምጽዮን ዘይወፅእ። ጻድቃን ይበውኡ ውስቴታ። እገኒ ለከ እግዚኦ እስመ ሰማዕከኒ ወኮንከኒ መድኃንየ። እብን ዘመነንዋ ነደቅት ወይእቲ ኮነት ውስተ ርእሰ ማእዘንት። እምኀበ እግዚአብሔር ኮነት ዛቲ ወነካር ይእቲ ለአዕይንቲነ። ቡሩክ ዘይመጽእ እምጽዮን ዘይወፅእ። ዛቲ ዕለት እንተ ገብረ እግዚአብሔር ንትፈሣሕ ወንትሐሠይ ባቲ። ኦ እግዚኦ አድኅን ሶ፣ ኦ እግዚኦ ሠርሕ ሶ። ቡሩክ ዘይመጽእ በስመ እግዚአብሔር። ባረክናክሙ እምቤተ እግዚአብሔር። እግዚአብሔር እግዚእ አስተርአየ ለነ። ቡሩክ ዘይመጽእ እምጽዮን ዘይወፅእ። ግበሩ በዓለ በትፍሥሕት በኀበ እለ ያስተሐምምዎ እስከ አቅርንቲሁ ለምሥዋዕ። አምላኪየ አንተ እገኒ ለከ። አምላኪየ አንተ ወአሌዕለከ። እገኒ ለከ እግዚኦ እስመ ሰማዕከኒ ወኮንከኒ መድኃንየ። ግነዩ ለእግዚአብሔር እስመ ኄር እስመ ለዓለም ምሕረቱ። ቡሩክ ዘይመጽእ እምጽዮን ዘይወፅእ ቅድመ ወንጌል። ይዲ ግበሩ በዓለ በትፍሥሕት በኀበ እለ ያስተሐምምዎ እስከ አቅርንቲሁ ለምሥዋዕ። አምላኪየ አንተ እገኒ ለከ። ሕዝብኒ ይሰጠዉ ዘንተ። ይዲ ቁሙ ወአጽምዑ ከመ ንኩን ድልዋነ። ይካ። ወንጌል ቅዱስ ዘዜነወ ማቴዎስ ቃለ ወልደ እግዚአብሔር። ይሕ ስብሐት ለከ ክርስቶስ። ወንጌል ዘማቴዎስ። ወእንዘ ይወፅኡ እምኢያሪሆ ተለውዎ ሰብእ ብዙኃን። ወናሁ ክልኤቱ ዕዉራን ይነብሩ ጥቃ ፍኖት ወሰሚዖሙ ከመ እግዚእ ኢየሱስ የኀልፍ ጸርሑ እንዘ ይብሉ ተሣሃለነ እግዚኦ ወልደ ዳዊት። ወሰብእሰ ገሠጽዎሙ ከመ ያርምሙ ወአዕበዩ ጸሪሐ እንዘ ይብሉ ተሣሃለነ እግዚኦ ወልደ ዳዊት። ወቆመ እግዚእ ኢየሱስ ወጸውዖሙ ወይቤሎሙ ምንተ ትፈቅዱ እግበር ለክሙ? ወይቤልዎ እግዚኦ ከመ ይትከሠታ አዕይንቲነ። ወአምሐርዎ ለእግዚእ ኢየሱስ ወለከፎሙ አዕይንቲሆሙ ወበጊዜሃ ነጸሩ ወተለውዎ። ሰማይ ወምድር የኀልፍ ወቃልየሰ ኢየኀልፍ ይቤ እግዚእ ለአርዳኢሁ። ቅድመ ወንጌል ትሴብሖ ኢየሩሳሌም ለእግዚአብሔር በል። ወንጌል ዘማርቆስ። ወቦኡ ኢያሪሆ ወወፂኦ እምኢያሪሆ ወአርዳኢሁኒ ምስሌሁ ወሰብእኒ ብዙኅ። ወሀሎ ወልደ ጤሜዎስ በርጤሜዎስ ዕዉር ይነብር ውስተ ፍኖት ወይስእል። ወሰሚዖ ከመ የኀልፍ እግዚእ ኢየሱስ ናዝራዊ ውእቱ ከልሐ ወይቤ ተሣሃለኒ ኢየሱስ ወልደ ዳዊት። ወገሠጽዎ ብዙኃን ከመ ያርምም ወአፈድፈደ ከሊሃ ወይቤ ወልደ ዳዊት ተሣሃለኒ። ወቆመ እግዚእ ኢየሱስ ወይቤ ይጸውዕዎ። ወጸውዕዎ ለውእቱ ዕዉር ወይቤልዎ እመን ተንሥእ እስመ ይጼውዐከ። ወተንሥአ ወለብሰ ልብሶ ወመጽአ ኀበ እግዚእ ኢየሱስ። ወአውሥአ እግዚእ ኢየሱስ ወይቤሎ ምንተ ትፈቅድ እግበር ለከ? ወይቤሎ ውእቱ ዕዉር ረቡኒ ከመ እርአይ ብርሃነ። ወይቤሎ ኢየሱስ ሑር ሃይማኖትከ አሕየወተከ። ወርእየ ሶቤሃ ወተለዎ በፍኖት። ዘቦ እዝን ሰሚዐ ለይስማዕ። ወንጌል ቅዱስ ዘዜነወ ማቴዎስ ቃለ ወልደ እግዚአብሔር። ይሕ ስብሐት ለከ ክርስቶስ። ወንጌል ዘማቴዎስ። ወቀሪቦ ኢየሩሳሌም በጽሐ ቤተ ፋጌ ኀበ ደብረ ዘይት። ወእምዝ ፈነወ እግዚእ ኢየሱስ ክልኤተ እምአርዳኢሁ ወይቤሎሙ ሑሩ ሀገረ ዘቅድሜክሙ ወይእተ ጊዜ ትረክቡ እድግተ እስርተ ወእዋለ ምስሌሃ ፍትሕዎሙ ወአምጽእዎሙ ሊተ። ወእመቦ ዘይቤለክሙ ምንተ ትገብሩ በሉ እግዚእ ይፈቅዶሙ ወበጊዜሃ ይፌንዎሙ። ወዝንቱ ኵሉ ዘኮነ ከመ ይትፈጸም። ወዝንቱ ኵሉ ዘኮነ ከመ ይትፈጸም ቃለ ነቢይ ዘይቤ በልዋ ለወለተ ጽዮን ናሁ ንጉሥኪ ይመጽእ ኀቤኪ የዋህ እንዘ ይጼዐን ዲበ እድግት ወዲበ ዕዋል ዕዋለ እድግት። ወሐዊሮሙ አርዳኢሁ ገብሩ በከመ አዘዞሙ እግዚእ ኢየሱስ ወአምጽኡ እድግተ ወዕዋለ ወረሀኑ አልባሲሆሙ ላዕሌሆን ወተጽዕነ እግዚእ ኢየሱስ። ወዘይበዝኁ ሕዝብ ነጸፉ አልባሲሆሙ ውስተ ፍኖት ወካልኣንሂ ይመትሩ አዕጹቀ እምውስተ ዕፀው ወይነጽፉ ውስተ ፍኖት። ወሕዝብሰ እለ የሐውሩ ቅድሜሁ ወእለሂ ይተልዉ ይጸርሑ እንዘ ይብሉ ሆሳዕና ለወልደ ዳዊት ቡሩክ ዘይመጽእ በስመ እግዚአብሔር ሆሳዕና በአርያም። ወበዊኦ እግዚእ ኢየሱስ ኢየሩሳሌም ተሀውከት ኵላ ሀገር እንዘ ትብል መኑ ውእቱ ዝንቱ? ወይቤሉ አሕዛብ ዝውእቱ ኢየሱስ ነቢይ ዘእምናዝሬት ዘገሊላ። ወቦአ እግዚእ ኢየሱስ ቤተ መቅደስ ወሰደደ ኵሎሙ እለ ይሠይጡ ወይሣየጡ በቤተ መቅደስ ወገፍትአ ማእዳቲሆሙ ለመወልጣን ወመናብርቲሆሙ ለእለ ይሠይጡ ርግበ። ወይቤሎሙ ጽሑፍ ቤትየሰ ቤተ ጸሎት ይሰመይ ወአንትሙሰ ረሰይክምዎ በዓተ ፈያት። ወመጽኡ ኀቤሁ ዕውራን ወሐንካሳን በቤተ መቅደስ ወፈወሶሙ። ወእምዝ ርእዩ ሊቃነ ካህናት ወጸሐፍት ዘገብረ መንክረ ወደቂቅኒ እንዘ ይጸርሑ በቤተ መቅደስ ወይብሉ ሆሳዕና ለወልደ ዳዊት ኢሐወዞሙ ወይቤልዎ ትሰምዕኑ ዘይብሉ እሉ? ወይቤሎሙ እግዚእ ኢየሱስ እወ አልቦሁ አመ አንበብክሙ ከመ እምአፈ ደቂቅ ወሕፃናት አስተዳሎከ ስብሐተ። ወኀደጎሙ ወወፅአ አፍአ እምሀገር ወቦአ ቢታንያ ወቤተ ህየ። ሰማይ ወምድር የኀልፍ ወቃልየሰ ኢየኀልፍ ይቤ እግዚእ ለአርዳኢሁ። ይበል መራሒ። በ6 ሰመያ አብርሃም ወይቤላ ዛቲ ዕለት በዓለ እግዚአብሔር ንፍሑ ቀርነ በዕለተ ሠርቅ በእምርት ዕለት በዓልነ ሶበ ተዘከርናሃ ለጽዮን። ምልጣን ንፍሑ ቀርነ በዕለተ ሠርቅ በእምርት ዕለት በዓልነ ሶበ ተዘከርናሃ ለጽዮን። ይሕ እንዘ የዐውዱ እምአንቀጽ እስከ አንቀጽ ሶበ ተዘከርናሃ ለጽዮን፣ ሶበ ተዘከርናሃ ለጽዮን። ይዲ ቅድመ ወንጌል እምአፈ ደቂቅ ወሕፃናት አስተዳሎከ ስብሐተ በእንተ ጸላኢ ከመ ትንሥቶ ለጸላኢ ወለገፋዒ። ይዲ ቁሙ ወአጽምዑ። ይካ ወንጌል ቅዱስ ዘዜነወ ማርቆስ ቃለ ወልደ እግዚአብሔር። ይሕ ስብሐት ለከ።